जय जगन्नाथ शुभ सकाल दर्शक बंधु। आज हूँ जुलाई मास 2 तारिख बुधवार। आज सकाल कौन टॉप न्यूज रही देश विदेशर चलतु जाणी नवा गोटे भिडियो मध्यम ता पूर्व चैनल को निहाती भाव सब्सक्राइब कर पाखरे ऑल बेल आइकन को दबाई दिंतु। प्रतिदिन सबुदिन खबर आपण मैंने चैनल मध्यम पाइपर। प्रथम अपडेट रही गरीब लोक जनकल्याण योजन अधिक ऋण देवाक 3 घरोई बैंक को मुख्यमंत्री परामर्श। मुख्यमंत्री मोहन चरण माझी आईसीआईसी बैंक, एक्सिस बैंक और एचडीएफसी बैंक प्रतिनिधि सहित आलोचना करी विभिन्न जनकल्याण योजन गरीब लोक मानू अधिक ऋण देवाई परामर्श देइचंती। परवर्ती अपडेट रोची श्रीमंदिर सेवायत सहित आईन मंत्री अध्यक्षतार गुरुत्वपूर्ण बैठक शेष होईची। सेवायत सहित बैठक पर आईन मंत्री पृथ्वीराज हरिचंदन कहते जे यापर ऑफिसर मानू नहीं हब बैठक। मुख्यमंत्री नेबे बैठक पर सेवकों सहित आलोचना करेंगे निजे मुख्यमंत्री। सेवक असंतोषर है समाधान। नीलाद्री विजय पर्यंत नीति श्रृंखलित करने को सेवक देले प्रतिश्रुति। सेवकों समस्या उपर है आलोचना। प्रति 3 मासरे 36 निजोगरे सेवक समस्या नहीं हेब आलोचना। रथयात्रा दिन रथ उपरे अधीनकृत सेवक चढ़ी नथिले बोली स्पष्ट कले आईन मंत्री। परवर्ती अपडेट रोची बीएमसी अतिरिक्त कमिश्नर को आक्रमण घटना प्रतिवाद में अनिर्दिष्ट काल पई छुट्टी रे गले 8 जिलार ओएस और ओआरएस ऑफिसर। दृष्टांतमूलक कार्यानुष्ठान न नेबा जाए छुट्टी रे रहिबे। कटक, जगतसिंहपुर, भद्रक, रायगड़ा, देवगढ़, सुवर्णपुर, बालेश्वर, गंजाम जिलार ऑफिसर माने छुट्टी रे जाइथिबा सूचना रुची। परवर्ती अपडेट रोची कमिश्नरेट पुलिस मंगलवार दिन भुवनेश्वर म्युनिसिपालिटी कॉर्पोरेशन बा बीएमसी रो अतिरिक्त कमिश्नर रत्नाकर साहू को आक्रमण घटना आउ 2 जन गिरफ होइचंती। याकु मिसाई गिरफों संख्या 5 को वृद्धि पाइछि। परवर्ती अपडेट रोची रेलमंत्री अश्विनी वैष्णव सेंटर फॉर रेलवे इनफॉरमेशन सिस्टम रो 40तम प्रतिष्ठा दिवस समारोह रे रेल वन एप्लिकेशन लॉन्च करिसंती। ए एप्लिकेशन प्ले स्टोर एवं आईओएस एप्लिकेशन स्टोर उभय उपलब्ध होईची। रेल वन एप्लिकेशन द्वारा यात्री मानकर समस्त जरूरी सेवा पूरण हेबा सहित असुविधार मध्य समाधान होई परिबो। ए एप्लिकेशन माध्यम रे यात्री माने अनेक गुड़िए सुविधा पाई परिबे, जेमिति कि ट्रेन टिकेट, प्लाटफॉर्म टिकेट, ट्रेन एवं पीएनआर अनुसंधान, ट्रैवल योजना, रेलवे सहायता सेवा, ट्रेन ले खाद्य बुकिंग आदिर सुविधा, माल परिवहन संबंधी अनुसंधान मध्य एथिरे उपलब्ध हेबो बोली सूचना रहउची। ए एप्लिकेशन मूल उद्देश्य होउची एक उपभोक्ता मानक सुविधार सेवा जोगाइबा। एप्लिकेशन जे केवल एका संगरे सबु सुविधा जोगाइब ता नुहे, बरं सेवागुड़िक मध्य समन्वित संजोग प्रदान करिबो बोली सूचना रहउची। परवर्ती अपडेट रोची बीएमसी अतिरिक्त कमिश्नर को आक्रमण घटना रे कार्यानुष्ठान 5 बीजेपी नेता निलंबित होइतिबा सूचना रही। परवर्ती अपडेट रोची ज्वर रे कंपुची दक्षिण ओडिशा। मालकानगिरी जीवन नेला म्यालेरिया। मालकानगिरी और कोरापुट रे म्यालेरिया भय। गतकाली मालकानगिरी माटापाका सेवाश्रमर 6ठ श्रेणी छात्रंकर जीवन जाइछि। रोहित माडामी प्रबल ज्वर रे पीड़ित थिले। गतकाली से जिला मुख्य चिकित्सालय पहुँचबार किछि समय पर तांकर मृत्यु होइछि। रक्त नमूना परीक्षारु जना पड़िला जे रोहित मस्तिष्क म्यालेरिया रे पीड़ित थिले। पूर्वरु म्यालेरिया आक्रांत स्वाभिमान अंचल जोडाम्ब अंचल रे जनकर जीवन जाइथिला। सेपटे म्यालेरिया हॉटस्पॉट होइछि कोरापुट जिला। कोरापुटर लमतापुट, बंधुगाँ, नारायणपाटना, दशमंतपुर, लक्ष्मीपुर, पट्टांगी एवं बोईपारीगुड़ा ब्लॉक रे माड़ी चली म्यालेरिया। परवर्ती अपडेट रोची जुलाई रे बंगोपसागर आसिबो आउ एक लघुचाप बढ़िब। नदीर जलस्तर आसीपारे बन्या। जुलाई 6 रे बंगोपसागर आउ एक घूर्णिबलय सृष्टि होबाकू जाउछि। यार प्रभाव में पश्चिम ओडिशा, उत्तर ओडिशा और छत्तीसगढ़ रे वर्षा बढ़िब। संभाव्य लघुचाप जो महानदी और ब्राह्मणी बेसिन ले वर्षा हेबो। छत्तीसगढ़ उपमुंडरे वर्षा हेले महानदी फुलिबार संभावना रही। हीराकुद रे एबे 400 फुट पाखापाखि पानी रही। तेणु छत्तीसगढ़ पानी छाड़िले हीराकुद देई तलमुंडरे जलस्तर बढ़िबा सहित बन्या आसिबार आशंका रही। या सहित ब्राह्मणी नदी रे मध्य बन्या हेबार आशंका करा जायछि। लघुचाप सक्रिय रही। झाड़खंडा मुहां लघुचाप। यार प्रभाव में आज सकाळ जाए सुंदरगढ़, झारसुगुड़ा, संबलपुर पर ऑरेंज वार्निंग जारी करा जायथिबा सूचना रही। ता सहित सुंदरगढ़, केउंझर,
ମୟୂରଭଞ୍ଜରେ ମଧ୍ୟ ଅତି ପ୍ରବଳ ବର୍ଷା ହେବାର ସମ୍ଭାବନା ରହିଛି। ସମୁଦ୍ରକୁ ନ ଯିବା ପାଇଁ ମତ୍ସ୍ୟଜୀବୀମାନଙ୍କୁ ମଧ୍ୟ ପରାମର୍ଶ ଦିଆଯାଇଛି। ପରବର୍ତ୍ତୀ ଅପଡେଟ୍ ରହୁଛି ରାସନ କାର୍ଡକୁ ନେଇ ଆସିଲା ବଡ଼ ଖବର। ଯେଉଁମାନେ ଜୁନ୍ ମାସ 30 ତାରିଖ ଭିତରେ ରାସନ କାର୍ଡରେ KYC କରିନାହାନ୍ତି ସେମାନଙ୍କୁ ଆଉ ରାସନରେ ଚାଉଳ ମିଳିବନି ବୋଲି ସୂଚନା ରହୁଛି। ସେମାନଙ୍କୁ ସସ୍ପେଣ୍ଡ କରାଯିବ, ସେମାନଙ୍କୁ ଆଉ ଚାଉଳ କି ରାସନ ମିଳିବ ନାହିଁ। ତ KYC ହୋଇନଥିବା 20,58,000 କାର୍ଡ ସସ୍ପେଣ୍ଡ କରାଯିବ ବୋଲି ସୂଚନା ରହିଛି। ପରବର୍ତ୍ତୀ ଅପଡେଟ୍ ରହୁଛି ପହିଲାରୁ ଉପଭୋକ୍ତାଙ୍କ ପାଇଁ ଆସିଲା ଖୁସି ଖବର। ଦରଦାମରୁ ମିଳିଲା ଆଶ୍ୱସ୍ତି। କମିଲା ଗ୍ୟାସ୍ ଦର। ତୈଳ ମାର୍କେଟିଂ କମ୍ପାନୀ 19 କେଜି LPG ସିଲିଣ୍ଡର ଦର କମାଇଛନ୍ତି। ଗତକାଲିଠାରୁ ନୂଆ ଦର ଲାଗୁ ହୋଇଛି। 19 କେଜି କମର୍ସିଆଲ ଗ୍ୟାସ୍ ଦର ପ୍ରାୟ 60 ଟଙ୍କା ଶସ୍ତା ହୋଇଛି। ଘରୋଇ ସିଲିଣ୍ଡର ଅର୍ଥାତ୍ 14 କିଲୋ LPG ସିଲିଣ୍ଡର ଦାମରେ କୌଣସି ପରିବର୍ତ୍ତନ ହୋଇନଥିବା ସୂଚନା ରହିଛି। ପରବର୍ତ୍ତୀ ଅପଡେଟ୍ ରହୁଛି ସ୍କୁଲ ଖାଇବାରେ ରିଫାଇନ୍ ଚିନି ବ୍ୟାନ୍। ଲୁଣ ମାତ୍ରା ସୀମିତ। ଶିଶୁଙ୍କ ସ୍ୱାସ୍ଥ୍ୟ ପାଇଁ ସରକାରଙ୍କର ବଡ଼ ପଦକ୍ଷେପ। ଶିଶୁମାନଙ୍କର ପୁଷ୍ଟିକର ଖାଦ୍ୟ ସ୍ୱାସ୍ଥ୍ୟରେ ଉନ୍ନତି ଆଣିବା ପାଇଁ ଓଡ଼ିଶା ସରକାର ଏକ ଗୁରୁତ୍ୱପୂର୍ଣ୍ଣ ପଦକ୍ଷେପ ଗ୍ରହଣ କରିଛନ୍ତି। ରାଜ୍ୟରେ PM ପୋଷଣ ଯୋଜନା ଓ ଶିଶୁ ବାଟିକା କାର୍ଯ୍ୟକ୍ରମ ଅଧୀନରେ ସ୍କୁଲ ଓ ଅଙ୍ଗନବାଡ଼ି କେନ୍ଦ୍ରଗୁଡ଼ିକରେ ପରିବେଶିତ ଖାଦ୍ୟରେ ରିଫାଇନ୍ ଓ ଚିନିର ବ୍ୟବହାର ଉପରେ ସମ୍ପୂର୍ଣ୍ଣ ପ୍ରତିବନ୍ଧକ ଲଗାଯାଇଛି। ଏହା ସହିତ ଲୁଣର ମାତ୍ରାକୁ ମଧ୍ୟ ସୀମିତ କରାଯାଇଥିବା ସୂଚନା ରହୁଛି। ରିପୋର୍ଟ ଅନୁଯାୟୀ ରାଜ୍ୟର ଜିଲ୍ଲା ଶିକ୍ଷା ଅଧିକାରୀଙ୍କୁ ଖାଦ୍ୟ ପ୍ରସ୍ତୁତିରେ ରିଫାଇନ୍ ଓ ଚିନିର ବ୍ୟବହାର ବନ୍ଦ କରିବାକୁ ନିର୍ଦ୍ଦେଶ ଦିଆଯାଇଛି। ଯଦି ଖାଦ୍ୟରେ ମିଠା ଆବଶ୍ୟକ ହୁଏ ତେବେ ଗୁଡ଼ର ବ୍ୟବହାର କରାଯାଇପାରିବ, କିନ୍ତୁ ଏହା ମୋଟ ଶକ୍ତି ମୂଲ୍ୟର 5%ରୁ ଅଧିକ ହେବା ଉଚିତ ନୁହେଁ, ଯାହାଦ୍ୱାରା ଅତିରିକ୍ତ କ୍ୟାଲୋରି ଗ୍ରହଣକୁ ନିୟନ୍ତ୍ରଣ କରାଯାଇପାରିବ। ପରବର୍ତ୍ତୀ ଅପଡେଟ୍ ରହୁଛି ଲଘୁଚାପ ପ୍ରଭାବରେ ରାଜ୍ୟରେ ବର୍ଷା ଜାରି ରହିଛି। ଆସନ୍ତା 5 ଦିନ ଯାଏଁ ରାଜ୍ୟର ଅନେକ ସ୍ଥାନରେ ବର୍ଷା ସହିତ ବିଜୁଳି ଘଡ଼ଘଡ଼ିର ସମ୍ଭାବନା ରହିଛି। ତ ବିଶେଷ କରି ଜିଲ୍ଲାଗୁଡ଼ିକ ରହୁଛି ମୟୂରଭଞ୍ଜ, କେନ୍ଦୁଝର, ବରଗଡ଼, ସୋନପୁର, ଅନୁଗୁଳ, ଦେବଗଡ଼ରେ ସ୍ଥାନେ ସ୍ଥାନେ ବଜ୍ରପାତ ସହିତ ପ୍ରବଳରୁ ଅତି ପ୍ରବଳ ବର୍ଷା ହେବାର ସମ୍ଭାବନା ରହିଛି। ସେହିପରି ବାଲେଶ୍ୱର, ଭଦ୍ରକ, ଯାଜପୁର, କେନ୍ଦ୍ରାପଡ଼ା, କଟକ, ଜଗତସିଂହପୁର, ପୁରୀ, ଖୋର୍ଦ୍ଧା, ନୟାଗଡ଼, ଗଞ୍ଜାମ, ଗଜପତି, ଢେଙ୍କାନାଳରେ ବଜ୍ରପାତ ସହିତ ପବନ ହେବାର ଆଶଙ୍କା ରହିଛି। ପରବର୍ତ୍ତୀ ଅପଡେଟ୍ ରହୁଛି ରେଳବାଇ 1 ଜୁଲାଇ 2025ରୁ ଯାତ୍ରୀବାହୀ ଟ୍ରେନ୍ ସେବା ପାଇଁ ଭଡ଼ା ବୃଦ୍ଧି କରିଛି। ସାଧାରଣ ଶ୍ରେଣୀରେ 500 କିଲୋମିଟର ପର୍ଯ୍ୟନ୍ତ ବୃଦ୍ଧି ନାହିଁ। 501ରୁ 1500 କିଲୋମିଟର ଦୂରତା ପାଇଁ 5 ଟଙ୍କା, 2500 କିଲୋମିଟର ଦୂରତା ପାଇଁ 10 ଟଙ୍କା ଏବଂ 2501ରୁ 3000 କିଲୋମିଟର ଦୂରତା ପାଇଁ 15 ଟଙ୍କା ବୃଦ୍ଧି ହୋଇଥିବା ସୂଚନା ରହିଛି। ପରବର୍ତ୍ତୀ ଅପଡେଟ୍ ରହୁଛି 14 ତାରିଖରେ ଓଡ଼ିଶା ଆସିବେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ। 14ରେ ଭୁବନେଶ୍ୱର ଏମ୍ସର ସମାବର୍ତ୍ତନ ଉତ୍ସବରେ ଯୋଗଦେବେ। 15ରେ କଟକର ବିଭିନ୍ନ କାର୍ଯ୍ୟକ୍ରମରେ ଯୋଗଦେବେ ରାଷ୍ଟ୍ରପତି। କଟକ ରେଭେନ୍ସା ବିଶ୍ୱବିଦ୍ୟାଳୟର ସମାବର୍ତ୍ତନ ଉତ୍ସବରେ ଯୋଗଦେବେ। ରେଭେନ୍ସା ବାଳିକା ବିଦ୍ୟାଳୟର କରିବେ ଶିଳାନ୍ୟାସ। ପରବର୍ତ୍ତୀ ଅପଡେଟ୍ ରହୁଛି ଓଡ଼ିଶା ସରକାରଙ୍କର ଉଚ୍ଚଶିକ୍ଷା ବିଭାଗ ରାଜ୍ୟର ସମସ୍ତ ସରକାରୀ ଓ ସରକାରୀ ସହାୟତାପ୍ରାପ୍ତ ମହାବିଦ୍ୟାଳୟର ପ୍ରିନ୍ସିପାଲ ତଥା ଶିକ୍ଷକ ଅଣଶିକ୍ଷକ କର୍ମଚାରୀମାନଙ୍କୁ 7 ଘଣ୍ଟିଆ କର୍ତ୍ତବ୍ୟ ନିୟମକୁ କଡ଼ାକଡ଼ି ମାନିବାକୁ ନିର୍ଦ୍ଦେଶ ଦେଇଛି। ଏ ସମ୍ପର୍କରେ ଆଞ୍ଚଳିକ ଶିକ୍ଷା ନିର୍ଦ୍ଦେଶକ ସୋମବାର ରାଜ୍ୟର ସମସ୍ତ ମହାବିଦ୍ୟାଳୟ ପ୍ରିନ୍ସିପାଲକୁ ଏନେଇ ଚିଠି ଲେଖିଥିବା ସୂଚନା ରହୁଛି। ପରବର୍ତ୍ତୀ ଅପଡେଟ୍ ରହୁଛି PPF ଠାରୁ ସୁକନ୍ୟା ସମୃଦ୍ଧି ଯୋଜନା ଯାଏଁ ସ୍ମଲ୍ ସେଭିଂ ସ୍କିମ୍ର ସୁଧ ହାରକୁ ନେଇ ସରକାରଙ୍କର ବଡ଼ ଘୋଷଣା। ଏହି ସୁଧ ହାରରେ କୌଣସି ପରିବର୍ତ୍ତନ ହୋଇନଥିବା ସୂଚନା ରହୁଛି। ତ ଯାହାଫଳରେ ସୁକନ୍ୟା ସମୃଦ୍ଧି ଯୋଜନାର ସୁଧ ହାର 8.2% ରହିଛି। 3 ବର୍ଷର ଟର୍ମ ଡିପୋଜିଟ୍ରେ 7.1%, ପବ୍ଲିକ୍ ପ୍ରୋଭିଡେଣ୍ଟ ଫଣ୍ଡରେ ବା PPFରେ 7.1% ସୁଧ, ପୋଷ୍ଟ ଅଫିସ୍ ସଞ୍ଚୟ ଜମା ଯୋଜନାରେ 4%, କିଷାନ ବିକାଶ ପାତ୍ରରେ 7.5%, ଜାତୀୟ ସଞ୍ଚୟ ପ୍ରମାଣପତ୍ର NSCରେ 7.7%, ମାସିକ ଆୟ ଯୋଜନାରେ 7.4%, ବରିଷ୍ଠ ନାଗରିକ ସଞ୍ଚୟ ଯୋଜନାରେ 8.2% ସୁଧ ମିଳିବ ବୋଲି ତଥ୍ୟ ରହୁଛି। ପରବର୍ତ୍ତୀ ଅପଡେଟ୍ ରହୁଛି ରାସାୟନିକ ଫ୍ୟାକ୍ଟ୍ରିରେ ବିସ୍ଫୋରଣ ଘଟଣା 37କୁ ଛୁଇଁଲା ମୃତ୍ୟୁ ସଂଖ୍ୟା। ହାଇଦ୍ରାବାଦର ସଙ୍ଗରେଡ୍ଡି ଜିଲ୍ଲା ପସାମିଲାରାମ ସିଗାଚି କେମିକାଲ ଫ୍ୟାକ୍ଟ୍ରିରେ ହୋଇଥିଲା ବିସ୍ଫୋରଣ। ଏ ଘଟଣାରେ 35ରୁ ଅଧିକ ଶ୍ରମିକ ଗୁରୁତର ଆହତ ହୋଇଥିବା ବେଳେ ବିଭିନ୍ନ ହସ୍ପିଟାଲରେ ସେମାନଙ୍କର ଚିକିତ୍ସା ଚାଲିଛି। ଆଉ 37 ଜଣଙ୍କର ମୃତ୍ୟୁ ହୋଇଥିବା ସୂଚନା ରହିଛି। ପରବର୍ତ୍ତୀ ଅପଡେଟ୍ ରହୁଛି ସଫେଇ କର୍ମଚାରୀଙ୍କର କାର୍ଯ୍ୟ ବନ୍ଦ ଆନ୍ଦୋଳନ। BMC ଅଫିସରେ ଅତିରିକ୍ତ କମିଶନରକୁ ଆକ୍ରମଣର ପ୍ରତିବାଦରେ ସଫେଇ କର୍ମଚାରୀଙ୍କର କାର୍ଯ୍ୟ ବନ୍ଦ ଆନ୍ଦୋଳନ। ଠିଆ ହୋଇ ରହିଛି 15 ସଫେଇ ଗାଡ଼ି ବୋଲି ତଥ୍ୟ ରହୁଛି।
ପରବର୍ତ୍ତୀ ଅପଡେଟ୍ ରହୁଛି ବ୍ରହ୍ମପୁରରେ ବିଷାକ୍ତ ଛତୁ ଖାଇ ଗୋଟିଏ ପରିବାରର 8 ଜଣ ଅସୁସ୍ଥ। ଗଞ୍ଜାମ ବ୍ଲକ ସାତୁଳି ଗ୍ରାମର ଗୋଟିଏ ପରିବାର ବିଲରେ ଫୁଟିଥିବା ଛତୁ ଖାଇ 8 ଜଣ ଅସୁସ୍ଥ। 8 ଜଣଙ୍କୁ ପ୍ରଥମେ ନିକଟସ୍ଥ ଖଣ୍ଡିଦେଉଳ ଗୋଷ୍ଠୀ ସ୍ୱାସ୍ଥ୍ୟକେନ୍ଦ୍ରରେ ଚିକିତ୍ସା ପାଇଁ ନିଆଯାଇଥିଲା। ସେଠାରେ ଅବସ୍ଥା ଗୁରୁତର ଥିବାରୁ ତାଙ୍କୁ ଅଧିକ ଚିକିତ୍ସା ପାଇଁ ବ୍ରହ୍ମପୁର ମେଡିକାଲ ସ୍ଥାନାନ୍ତର କରାଯାଇଥିବା ସୂଚନା ରହିଛି। ପରବର୍ତ୍ତୀ ଅପଡେଟ୍ ରହୁଛି ଆମେରିକା ଓ ଭାରତ ମଧ୍ୟରେ ସମ୍ପର୍କକୁ ନେଇ ଅନେକ ଥର ବିବୃତ୍ତି ଆସିଛି। ଆମେରିକା ରାଷ୍ଟ୍ରପତି ନିଜେ ପ୍ରଧାନମନ୍ତ୍ରୀ ମୋଦିଙ୍କୁ ତାଙ୍କର ବହୁତ ଭଲ ବନ୍ଧୁ ବୋଲି ବର୍ଣ୍ଣନା କରିଛନ୍ତି। ଏବେ ପୁଣି ଥରେ ଦୃଢ଼ ସମ୍ପର୍କକୁ ହ୍ୱାଇଟ୍ ହାଉସ୍ ଦ୍ୱାରା ନିଶ୍ଚିତ କରାଯାଇଛି। ହ୍ୱାଇଟ୍ ହାଉସ୍ ଭାରତକୁ ନିଜର ରଣନୈତିକ ଅଂଶୀଦାର ଭାବରେ ବର୍ଣ୍ଣନା କରିଛି। ଏହା ସହିତ ବିବୃତ୍ତିରେ ସ୍ପଷ୍ଟ ଭାବରେ କୁହାଯାଇଥିଲା ଯେ ଭାରତ ଏବଂ ଆମେରିକା ମଧ୍ୟରେ ଖୁବ୍ ଶୀଘ୍ର ଏକ ବାଣିଜ୍ୟ ଚୁକ୍ତି ହେବାକୁ ଯାଉଛି। ପରବର୍ତ୍ତୀ ଅପଡେଟ୍ ରହୁଛି ଦିଲ୍ଲୀର ପୁରୁଣା ଦିଲ୍ଲୀ ରେଳ ଷ୍ଟେସନ ନାମ ପରିବର୍ତ୍ତନ କରିବାକୁ ଦାବି ହୋଇଛି। ମୁଖ୍ୟମନ୍ତ୍ରୀ ରେଖା ଗୁପ୍ତା ରେଳମନ୍ତ୍ରୀ ଅଶ୍ୱିନୀ ବୈଷ୍ଣବଙ୍କୁ ଏନେଇ ଚିଠି ଲେଖିଛନ୍ତି ଯେ ପୁରୁଣା ଦିଲ୍ଲୀ ରେଳ ଷ୍ଟେସନ ନାମକୁ ମହାରାଜା ଅଗ୍ରସେନ ରେଳ ଷ୍ଟେସନରେ ପରିବର୍ତ୍ତନ କରିବା ଉଚିତ। ପରବର୍ତ୍ତୀ ଅପଡେଟ୍ ରହୁଛି ବାଲେଶ୍ୱର ବଡ଼ିପାଣିରେ ଭାସିଯାଇ ଜଣେ ମୃତ୍ୟୁ। ମୃତକ ଜଣକ ହେଲେ ସିନ୍ଲା ଥାନା କାଳନ୍ଦା ଗାଁର। ମାର୍କେଟ ଯିବା ବେଳେ ପାଣି ସୁଅରେ ପଡ଼ିଯାଇ ଭାସିଗଲେ। ଏନେଇ ପରିବାର ଲୋକଙ୍କ ମନରେ ଶୋକର ଛାୟା ଖେଳିଯାଇଛି। ବାଲେଶ୍ୱରରେ ଏଭଳି ପରିସ୍ଥିତି ଦେଖି ଲୋକମାନଙ୍କ ମନରେ ଭୟ ସୃଷ୍ଟି ହୋଇଛି। ନାହିଁ ନଥିବା ଅସୁବିଧାର ସମ୍ମୁଖୀନ ହେଉଛନ୍ତି ଲୋକେ। ପରବର୍ତ୍ତୀ ଅପଡେଟ୍ ରହୁଛି ବନ୍ୟା କୌଣସି ସମସ୍ୟା ଆଣିବ ନାହିଁ। ଆଖୁଆପଦା ଜାମଚଲା ଘାଟରେ ଜଳସ୍ତର ଅଧିକ ଅଛି। ବିପଦ ସଙ୍କେତ ତଳେ ପ୍ରଭାବିତ ହେଉଛି ପାଣି। ଗୋବିନ୍ଦପୁରରେ ଜଳସ୍ତର ବିପଦ ସଙ୍କେତ ତଳେ ଅଛି। ହୀରାକୁଦରେ 600 ଫୁଟ ପାଖାପାଖି ପାଣି ରହିଛି। ଝାଡ଼ଖଣ୍ଡ ଚାନ୍ଦିଲି 9ଟି ଗେଟ୍ ଜଳ ନିଷ୍କାସନ କରାଯାଇଛି। ଏନେଇ ଜଳସମ୍ପଦ ବିଭାଗର ସର୍ବୋଚ୍ଚ ଯନ୍ତ୍ରୀ ସୂଚନା ଦେଇଛନ୍ତି। ପରବର୍ତ୍ତୀ ଅପଡେଟ୍ ରହୁଛି ବିଏମ୍ସି ଅଫିସରେ ବଢ଼ିଲା ସୁରକ୍ଷା। ଆଗକୁ ଏଭଳି ଘଟଣା ନ ଘଟେ ସେଥିପ୍ରତି ଦିଆଯିବ ଗୁରୁତ୍ୱ। ଅତିରିକ୍ତ କମିଶନରକୁ ମାଡ଼ମରା ଘଟଣାରେ ଅନ୍ୟ ଅଭିଯୁକ୍ତଙ୍କୁ ଖୁବ୍ ଶୀଘ୍ର ଗିରଫ କରି କାର୍ଯ୍ୟାନୁଷ୍ଠାନ ନିଆଯିବ ବୋଲି କହିଛନ୍ତି ବିଏମ୍ସି କମିଶନର ରାଜେଶ ପ୍ରଭାକର ପାଟିଲ। ପରବର୍ତ୍ତୀ ଅପଡେଟ୍ ରହୁଛି 1 ଜୁଲାଇ 2025 ଠାରୁ ପୁରୁଣା ଯାନ ବ୍ୟବହାରକୁ ରୋକିବା ପାଇଁ ଦିଲ୍ଲୀ ସରକାର ଏକ ବଡ଼ ଯୋଜନା ପ୍ରସ୍ତୁତ କରିଛନ୍ତି। ଦିଲ୍ଲୀ ସରକାର ପ୍ରଦୂଷଣ ରୋକିବା ଉପରେ ସବୁଠାରୁ ବଡ଼ ପଦକ୍ଷେପ ନେବାକୁ ଯାଉଛନ୍ତି। ଏଣ୍ଡ ଅଫ୍ ଲାଇଫ୍ ଭେହିକିଲ୍ ଅଧୀନରେ ଦିଲ୍ଲୀ ସରକାର ପୁରୁଣା ଗାଡ଼ିଗୁଡ଼ିକୁ ରାସ୍ତାରୁ ହଟାଇବାକୁ ନିଷ୍ପତ୍ତି ନେଇଛନ୍ତି। ଅର୍ଥାତ୍ ଯେଉଁ ଗାଡ଼ିଗୁଡ଼ିକ 15 ବର୍ଷରୁ ଅଧିକ ହୋଇସାରିଛି ସେଗୁଡ଼ିକ ଆଉ ରାସ୍ତାରେ ଗଡ଼ିବ ନାହିଁ। ପୁରୁଣା ଗାଡ଼ିଗୁଡ଼ିକୁ ଚିହ୍ନଟ କରାଯାଇ ସେଗୁଡ଼ିକୁ ଜବତ କରାଯିବ। ଏଣ୍ଡ ଅଫ୍ ଲାଇଫ୍ ଭେହିକିଲ୍ ଗୁଡ଼ିକ ଉପରେ ଚାଲାଣ ମଧ୍ୟ କଟାଯିବ ବୋଲି ସରକାର ନିର୍ଦ୍ଦେଶ ଦେଇଛନ୍ତି। ସବୁଠୁ ଗୁରୁତ୍ୱପୂର୍ଣ୍ଣ କଥା ହେଉଛି 15 ବର୍ଷ ପୁରୁଣା ପେଟ୍ରୋଲ ଗାଡ଼ି ଏବଂ 10 ବର୍ଷ ପୁରୁଣା ଡିଜେଲ ଗାଡ଼ିଗୁଡ଼ିକ ଆଜିଠାରୁ ପେଟ୍ରୋଲ ମିଳିବ ନାହିଁ ସେମାନଙ୍କୁ। ଅର୍ଥାତ୍ ଆପଣମାନେ ପୁରୁଣା ଗାଡ଼ିକୁ ନେଇ ପେଟ୍ରୋଲ ପମ୍ପ ଗଲେ ବି ପେଟ୍ରୋଲ ପମ୍ପରେ ପେଟ୍ରୋଲ ମିଳିବ ନାହିଁ ବୋଲି ସୂଚନା ରହୁଛି। ଆଉ ଧରାପଡ଼ିଲେ 4 ଚକିଆ ଯାନ ପାଇଁ 10,000, 2 ଚକିଆ ଯାନ ପାଇଁ 5,000 ଟଙ୍କା ଚାଲାଣ କାଟିବାରେ ବି ନିର୍ଦ୍ଦେଶ ଦେଇଛନ୍ତି ସରକାର। ପରବର୍ତ୍ତୀ ଅପଡେଟ୍ ରହୁଛି ଶ୍ରୀଗୁଣ୍ଡିଚା ମନ୍ଦିର ସମ୍ମୁଖରେ ଦଳାଚକଟାରେ 3 ଭକ୍ତଙ୍କର ମୃତ୍ୟୁ ଘଟଣାରେ ପ୍ରାଥମିକ ତଦନ୍ତ ଆରମ୍ଭ ହୋଇଛି। ଉନ୍ନୟନ କମିଶନର ଅନୁ ଗର୍ଗ ପୁରୀ ଗସ୍ତରେ ଆସି ଘଟଣାସ୍ଥଳ ପରିଦର୍ଶନ କରିଛନ୍ତି। ଶ୍ରୀମନ୍ଦିରର ମୁଖ୍ୟ ପ୍ରଶାସକ ପୁରୀ ଏସ୍ପି ଜିଲ୍ଲାପାଳ ଓ ବରିଷ୍ଠ ଅଧିକାରୀଙ୍କ ସହିତ ଆଲୋଚନା କରିଛନ୍ତି ଉନ୍ନୟନ କମିଶନର। ପରବର୍ତ୍ତୀ ଅପଡେଟ୍ ରହୁଛି ଏଲେନ୍ ମସ୍କ ଟ୍ରମ୍ପଙ୍କର ବିଗ୍ ବିୟୁଟିଫୁଲ୍ ବିଲ୍ ବିଷୟରେ ଲଗାତାର ସ୍ୱର ଉତ୍ତୋଳନ କରୁଛନ୍ତି ଏବଂ ବିଲ୍କୁ ବିରୋଧ କରୁଛନ୍ତି। ଏବେ ଲାଗିଛି ଟ୍ରମ୍ପଙ୍କର ଧୈର୍ଯ୍ୟର ସୀମା ମଧ୍ୟ ଲଙ୍ଘି ଯାଇଛି ଏବଂ ସେ ବି ମସ୍କଙ୍କୁ ଧମକ ଦେଇଛନ୍ତି। ଟ୍ରମ୍ପ ମସ୍କଙ୍କ କମ୍ପାନୀଗୁଡ଼ିକୁ ଦିଆଯାଉଥିବା ସବସିଡି ବନ୍ଦ କରିବାକୁ ଧମକ ଦେଇଛନ୍ତି ଏବଂ କହିଛନ୍ତି ମସ୍କ ତାଙ୍କ ଦୋକାନ ବନ୍ଦ କରନ୍ତୁ ଓ ଦକ୍ଷିଣ ଆଫ୍ରିକା ଫେରିଯାଆନ୍ତୁ। ପରବର୍ତ୍ତୀ ଅପଡେଟ୍ ରହୁଛି ଗତକାଲିଠାରୁ 10ମ ଶ୍ରେଣୀ ସପ୍ଲିମେଣ୍ଟାରୀ ପରୀକ୍ଷା ଆରମ୍ଭ ହୋଇଛି। ରାଜ୍ୟରେ ମୋଟ 98ଟି ପରୀକ୍ଷା କେନ୍ଦ୍ର ବ୍ୟବସ୍ଥା। 3,232 ଛାତ୍ରଛାତ୍ରୀ ଦେବେ ସପ୍ଲିମେଣ୍ଟାରୀ ପରୀକ୍ଷା। ଜୁଲାଇ 10 ତାରିଖ ପର୍ଯ୍ୟନ୍ତ ଚାଲିବ ପରୀକ୍ଷା। ପରବର୍ତ୍ତୀ ଅପଡେଟ୍ ରହୁଛି ଜୁଲାଇ 1ରୁ କ'ଣ ସବୁ ନୂଆ ଆର୍ଥିକ ନିୟମ ଆସିଛି ଚାଲନ୍ତୁ ଜାଣିନେବା। ପ୍ରଥମ ରହୁଛି ନୂଆ ପାନ୍ କାର୍ଡ଼ ପାଇଁ ଆଧାର କାର୍ଡ଼ ବାଧ୍ୟତାମୂଳକ ବୋଲି ସୂଚନା ରହୁଛି। ତ ପୂର୍ବରୁ ଆଧାର କାର୍ଡ଼ ନଥିଲେ ମଧ୍ୟ ଆପଣମାନେ ପାନ୍ କାର୍ଡ଼ ପାଇଁ ଆବେଦନ କରିପାରୁଥିଲେ ମ୍ୟାଟ୍ରିକ୍ ସାର୍ଟିଫିକେଟ୍ ମାଧ୍ୟମରେ, କିନ୍ତୁ ବର୍ତ୍ତମାନ ଆପଣ ପାନ୍ କାର୍ଡ଼ ପାଇଁ ଆପଣଙ୍କୁ ଆଧାର କାର୍ଡ଼ ବାଧ୍ୟତାମୂଳକ ଅଛି। ତାପରେ ତତ୍କାଳ ଟ୍ରେନ୍ ଟିକେଟ୍ ବୁକିଂ ପାଇଁ ଆଧାର କାର୍ଡ଼ର ମଧ୍ୟ ଆପଣମାନେ ନିହାତି ଜରୁରୀ। ଆଧାର ବେସ୍ଡ OTP ଦେଲା ପରେ ଆପଣମାନେ ଯାଇକି ତତ୍କାଳ ଟିକେଟ୍ ବୁକ୍ କରିପାରିବେ। ଆୟକର ରିଟର୍ଣ୍ଣ ଦାଖଲ ଅବଧି ବୃଦ୍ଧି, ତ ଯାହାକି ITR ଦାଖଲର ଅନ୍ତିମ ତାରିଖକୁ 31 ଜୁଲାଇରୁ ବୃଦ୍ଧି କରି 15 ସେପ୍ଟେମ୍ବର 2025 ପର୍ଯ୍ୟନ୍ତ ବୃଦ୍ଧି କରାଯାଇଛି।
तापर हूँ क्रेडिट कार्ड नियम परिवर्तन। एसबीआई निजर क्रेडिट कार्ड नियम परिवर्तन करिछि। विभिन्न कार्ड रे जो बीमा दूला से बीमा को सब बंद करिथिबा तथ्य रोचे। तापर हूँ एचडीएफसी बैंक 1 जुलाई ठारू एचडीएफसी बैंक क्रेडिट कार्ड व्यवहार करी भड़ा पेमेंट 10,000 रु अधिक ऑनलाइन गेमिंग 50,000 टंका रु अधिक यूटिलिटी पेमेंट और 10,000 टंका रु अधिक डिजिटल वॉलेट लोडिंग उपर 1% एक्स्ट्रा फी लागू हेबो बोली सूचना रोचे। तो सेहीपरि आईसीआईसी बैंक प्रथम 5टी एटीएम ट्रांजैक्शन मागणा रहिबो किंतु तापरे प्रति ट्रांजैक्शन ले 23 टंका एक्स्ट्रा चार्जेस लागिबो बोली सूचना रोचे। तो सेहीपरि दिल्ली रे पुराना गाड़ी उपरे इंधन निर्देश जो मान पेट्रोल गाड़ी 15 वर्ष डीजेल गाड़ी 10 वर्ष पुराना जदि हो जाइछन्ती ताहले पेट्रोल मध्य मिलिबो नाही। परवर्ती अपडेट रोची युवकों को ओवरड्राफ्ट तालीम प्रतिकूल परिस्थितिर मुकाबिला लगी स्वेच्छासेवी को प्रस्तुत करुची राज्य विपद प्रावधान प्राधिकरण। एथिपाई 20टी जिलार ओवरड्राफ्टर जवान को नियोजित करा जाई युवक युवती को स्वतंत्र प्रशिक्षण दिया जाउची। बन्या समय धन जीवन को प्राथमिक स्तर में रक्षा करने एभली एक कार्यक्रम को हाथ को नहीं सरकार। परवर्ती अपडेट रोची पुरी रे मुख्यमंत्री मोहन चरण माझी अध्यक्षतार गुरुत्वपूर्ण बैठक जारी रही। बैठक में आईन मंत्री पृथ्वीराज हरिचंदन समते मुख्य शासन सचिव मनोज चाउचा पुलिस डीजी जोगेश बहादुर खुरानिया अग्निशम डीजी मुख्यमंत्री स्वतंत्र सचिव मुख्यमंत्री परामर्शदाता सहित वरिष्ठ अधिकारी माने उपस्थित थिबा सूचना रही। परवर्ती अपडेट रोचे लगातार जारी रही वर्षा जो उत्तर ओडिशा उबुटुबु होची खासकर बालेश्वर और मयूरभंज में बन्या स्थिति गंभीर हो पड़ी। फल हजार हजार लोक प्रभावित होता बेले 30 रु अधिक गाँ जलमग्न अवस्था थिबा सूचना रही। परवर्ती अपडेट रोचे प्रकाश पाइला जुक्त 3 तृतीय पर्याय कट अफ लिस्ट विज्ञान वाणिज्य कला रेभेन्सा आगरे 1,09,000 छात्र छात्री आडमिशन कर सारी। तेबे 2 रु 4 तारिख जाए आडमिशन करेंगे छात्र छात्री बोली तथ्य रोचे। परवर्ती अपडेट रोचे 11 तारिख में ओडिशा आसबे राहुल गांधी एने सूचना देले पीसीसी सभापति भक्तचरण दास। पूर्व जुलाई 9 तारिख में राहुल गांधी ओडिशा आसबे कहुला किंतु ए तारीख परिवर्तन होईची। परवर्ती अपडेट रोची केंद्रीय कैबिनेट एक ऐतिहासिक निष्पत्ति रे एम्प्लॉयमेंट लिंक्ड इंसेंटिव स्कीम को मंजूरी देइची। एही योजना प्रधानमंत्री नरेंद्र मोदी द्वारा 2024 बजेट रे घोषित 2 लाख कोटी टंकार मेगा पैकेज रे एक गुरुत्वपूर्ण अंश। ए स्कीम रो मुख्य लक्ष्य होची कोटी कोटी युवकों को चाकरी तालीम एवं अन्यान्य सुजोग प्रदान करिबा। कैबिनेट को मंजूरी मिलिबा परे योजना को शीघ्र कार्यकारी करिबा प्रक्रिया अटे बोली सूचना रहुची। ईएलआई स्कीम कौन तो जहाँकि स्कीम होची एभली योजना जो नुआ चाकरी पाइथिबा युवक मानकु नियुक्ति सहित जड़ित आर्थिक सहायता और अन्यान्य सुविधा प्रदान कराजिबो। यह देश में रोजगार सृष्टि को प्रोत्साहन देवा सहित युवक मानकु निज क्यारियर गढ़िबारे मध्य सहायता करिबो। परवर्ती अपडेट रोची सुना दर को लेकिन ओडिशा राजधानी भुवनेश्वर आज 22 कैरेट सुना मूल्य 10 ग्राम प्रति 90,200 टंका थिबा बेले 24 कैरेट सुना मूल्य 10 ग्राम प्रति 98,400 टंका थिबा रेकर्ड होईची। परवर्ती अपडेट रोची सुभद्रा योजना को नहीं आसिला बड़ खबर। सुभद्रा योजनार तृतीय पर्याय टंका आपण को राखी पूर्णिमा बा अगस्ट मास 9 तारिख में मिलिबो बोली सूचना रोची। ता पूर्व जो माने बिल्कुल भी टंका पाई नांती बा प्रथम किस्ती पाइकी द्वितीय किस्ती पाई नांती सेमानकर सर्वे करा जिवो जोडा कॉलेज छात्री माने सर्वे करिवे आगो आ सेतिरे जो माने योग्य विवेचित हेबे सेमाननको टंका मिलिबो। बाकी जो माने अयोग्य विवेचित हेबे सेमानकर नाटी कटि जिवो। परवर्ती अपडेट रोची पीएम किसान योजना को लेकिन पीएम किसान योजनार 20तम किस्ती आपको जुलाई मास मध्य मिलिबो बोली सूचना रोची। ता पूर्व केवाईसी करबा पई परामर्श दिया जाउची। आ समस्त निजर बैंक खाता को एक्टिव रखिबा पई मध्य परामर्श दिया जाउची। जो माने निज बैंक खाता को एक्टिव करिनांती केवाईसी करके एक्टिव रखंतु। तो जहाँकि आजकार टॉप न्यूज देला वीडियो को शेयर करंतु लाइक करंतु। जय जगन्नाथ।